ཇུ་ལེ། སེམས་བསྐྱེད་ཚོགས་པ་ན་སློབ་སྦྱོང་ཙང་བཞུགས་ཏེ་ཡོད་མཁན་ནི་ཆོས་གྲོགས་ལྷན་རྒྱས། ད་དེ་རིང་ང་དང་དེ་ནས་ནང་པའི་རྒྱལ་སྒོའི་ནང་ནས་ཤོད་ཅེས་ཅི་ནོག་ཇུ་ཡན་ལག་བདུན་པ་ཧ་ལ། ཡན་ལག་བདུན་མ་དང་ཁྱེད་ནི་ཕྱག་འཚལ་བའི་ཡན་ལག་མཆོད་པ་འབུལ་བའི་ཡན་ལག་སྡིག་པ་བཤགས་པའི་ཡན་ལག་རྗེས་སུ་ཡི་རང་བའི་ཡན་ལག་ཆོས་ཀྱི་འཁོར་ལོ་བསྐོར་བར་བསྐུལ་བའི་ཡན་ལག་མྱ་ངན་ལས་མི་འདའ་བར་གསོལ་བ་འདེབས་པའི་ཡན་ལག་དགེ་བ་བསྔོ་བའི་ཡན་ལག་དང་བདུན་ཡོད། དེ་བདུན་པ་ལ་ཡན་ལག་བདུན་པ་ཞུ་ད་ལ། དེ་བ་དང་ཚོགས་བསོད་ནམས་བསགས་དགོས་ས་ནོག་པ། ཚོགས་བསོད་ནམས་བསགས་ཅེས་སི་ཐབས་མ་དྲག་པོ་ཅིག་ཡིན་ནོག་ད་དེ་ཡང་ད་ང་དང་ཅི་ཡ་སོང་ཇུ། ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན། དུས་གསུམ་གཤེགས་པ་མི་ཡི་སེང་གེ་ཀུན། བདག་གིས་མ་ལུས་དེ་དག་ཐམས་ཅད་ལ། ལུས་དང་ངག་ཡིད་དང་བས་ཕྱག་བགྱིའོ་ཟེར་ན་མཉམ་པོ་ལུས་ངག་ཡིད་གསུམ་ཀའི་སྒོ་ནས་ཕྱག་འཚལ་ཏེ་ན་ལ། ད་དང་པོ་ཕྱག་འཚལ་བའི་ཡན་ལག་ཡིན་ནོག་པ། ད་གཉིས་པ་དེ་ནས་ལུས་ཀྱི་སྒོ་ནས་ཕྱག་འཚལ་བ། བཟང་པོ་སྤྱོད་པའི་སྨོན་ལམ་སྟོབས་དག་གིས། རྒྱལ་བ་ཐམས་ཅད་ཡིད་ཀྱིས་མངོན་སུམ་དུ། ཞིང་གི་རྡུལ་སྙེད་ལུས་རབ་བཏུད་པ་ཡིས། རྒྱལ་བ་ཀུན་ལ་རབ་ཏུ་ཕྱག་འཚལ་ལོ། ད་བཟང་པོ་སྤྱོད་པའི་སྨོན་ལམ་ཟེར་ན་ད་སངས་རྒྱས་དཀོན་མཆོག་ཡིན་ནོག་ཆོས་དཀོན་མཆོག་ཡིན་ནོག་དགེ་འདུན་དཀོན་མཆོག་ཡིན་ནོག་འོ་ད་དཀོན་མཆོག་གསུམ་མེད་དེ་ང་དང་བཟང་པོའི་སྤྱོད་པའང་ཆོག་པ་དོན་དམ་ཁོང་ཐུགས་རྒྱུད་ཀྱི་དེ་ནས་དམིགས་བསལ་གྱི་ཡོན་ཏན། འོ་དེ་ཡོན་ཏན་ཀུན་ལ་ང་དང་དེ་སྐུའི་ཡོན་ཏན་གསུང་གི་ཡོན་ཏན་ཐུགས་ཀྱི་ཡོན་ཏན་ཡོད་མཁན་ནོག་དེ་ཡོན་ལ་ང་དང་སེམས་ན་དད་པ་ཤུགས་དྲག་པོ་སྐྱེས་ཏེ་དེ་དད་པའི་ཀུན་ནས་བསླངས་ཏེ། དེ་ནས་སྟོབས་དག་གིས་རྒྱལ་བ་ཐམས་ཅད་ཡིད་ཀྱིས་མངོན་སུམ་དུ། ད་རྒྱལ་བ་ཟེར་ན་སངས་རྒྱས། དེ་སངས་རྒྱས་ཚང་མ་པ་མ་ནི་ང་དང་བསམ་པ་དང་དུ་མངོན་སུམ་མ་ཁྲ་ལམ་མེ་བཞུགས་ཏེ་ཡོད་བསམ་མོ་བསམ་མོ། ཕྱག་འཚལ་བའི་ཡུལ་པོ་ནི་ཡིད་ཀྱིས་མངོན་སུམ་དུ། དེ་ཙམ་རྒྱལ་བ་ཙམ་ཞིག་ཀྱང་ཞིང་གི་རྡུལ་སྙེད་ལུས་རབ་བཏུད་པ་ཡིས། འོ་ཡ་དེ་ནི་ད་དེ་རྒྱལ་བ་ཚང་མ་ལ་ད་དེ་ང་དང་འདོད་ཁམས་གཟུགས་ཁམས་གཟུགས་མེད་ཁམས་ནི་ཙམ་ཞིག་ས་ཡོད། ས་གཞི་ཡོད། དེ་ཚང་མ་རྡུལ་ཙམ་ཞིག་ཡོད། དེ་རྡུལ་དང་འདྲ་འདྲ་རང་གཟུགས་པོ་བོ་སྤྲུལ་ལོ་ས་ནོག་བསམ་པ་བཏང་སྟེ་པད་མ་ད་རང་ད་སང་དང་གཅིག་པའི་ཕྱག་འཚལ་ལ་ནོག་པ། ཕྱག་འཚལ་ལ་མཉམ་པོ་མ་ཙམ་ཞིག་འཇིག་རྟེན་ཁམས་མ་རྡུལ་ཡོད། དེ་དང་འདྲ་འདྲ་ངའི་གཟུགས་པོ་ཡོད་བསམ་སྟེ་དེ་ཚང་མ་ང་དང་ཕྱག་འཚལ་ལ་ན་ཡུལ་གྱི་སྒོ་ནས་ཕྱག་འཚལ་ལ་ན་མཉམ་པོ་དེ་ཡང་ཕྱག་འཚལ་ལ་བསམ་སྟེ་དེ་ང་དང་མོས་པ་དག་དང་ལུས་པོ་སྤྲུལ་ཏེ། ཞིང་གི་རྡུལ་སྙེད་དང་དོན་དེ་རྡུལ་དང་འདྲ་འདྲའི་གཟུགས་པོ་སྤྲུལ་ཏེ། དེ་ནས་རབ་ཏུ་ལུས་རབ་བཏུད་པའི་བསྟན་པ་གུས་པ་དང་མཉམ་པོ། དེ་ནས་འོ་དེ་སངས་རྒྱས་ཚང་མ་བཞུགས་ཏེ་མེད་ང་དང་མོ་ཅི་ཡ་བསམ་པ་གསལ་ཏེ། འོ་དེ་ཀུན་ལ་རབ་ཏུ་ཕྱག་འཚལ་ལོ། མ་རྒྱལ་ལ་བརྗོད་དེ་དེ་སྒོ་གསུམ་གུས་པའི་སྒོ་ནས་ཕྱག་འཚལ་ལེ། འོ་ཟུག་དམིགས་པ་མཛད་དོ་སོང་། ད་ཡི་ཟུག་ཐུགས་བསམ་ཚ་བོ་ཞིག་ནོག་པ་ཧེ། ཇག་ཐང་ད་ཕྱག་འཚལ་ལ་སངས་རྒྱས་ལ་ཕྱག་འཚལ་ཆོས་ལ་ཕྱག་འཚལ་དགེ་འདུན་ལ་ཕྱག་འཚལ་ཟེར་ཤེས་མ་གཏོགས་ཤིག་ང་དང་བསམ་པ་བཏང་སྟེ་གཟུགས་པོ་སྤྲུལ་ཅེས་པོ་ང་དང་བསམ་པ་ཁོ་ར་མེད་པ་ཁོ་རེ་ད། ང་ནི་ཁོ་ར་མེད་དེ་ངེད་ཅག་ཁོ་ར་གྲུབ་ཧ་ལ་ཅིག་བྱས་ན། སོང་པ་སང་ཡང་ཐུགས་རྒྱུད་ཡོད་མཁན་ཚང་མ་ཁོ་ར་ཐུགས་རྒྱུད་མེད་མཁན་ཚང་མ་ཁོ་ར་མེད་ནོག་ཁོ་ར་མེད་ན་ད་རང་གཅིག་པའི་ཕྱག་ཕུལ་ལ་ན་མཉམ་པོ་དེ་ནི་ཙམ་ཞིག་ད་མ་རེ་འཇིག་རྟེན་ལ་རྡུལ་ཡོད་དེ་དང་འདྲ་འདྲ་རང་གཟུགས་པོ་བོའང་སྤྲུལ་ཏེ། དེ་ནི་པད་མ་ནི་རང་སེ་ག་འདུག་བ་ན་མཉམ་པོ་དེ་ཚང་མ་སེ་ག་འདུག་ཅེས་རང་དེ་ནི་ལངས་ན་མཉམ་པོ་དེ་ཚང་མ་ལངས་ཅེས་རང་དེ་ཐོད་པ་དེ་ནི་ས་ཐུག་བ་ན་མཉམ་པོ་དེ་ཚང་མ་ཐོད་པ་ས་ཐུག་ཅེས་དེ་ཚོ་ཆོས་བསམ་དེ་མོས་པ་ཅི་ཡ་ཅི་ཡ་ཅོས་ཏེ་ང་དང་དེ་ནི་རང་ཡང་གཟུགས་པོ་བོ་སྤྲུལ་ཏེ་དེ་ང་དང་དེ་ནི་ལུས་ཀྱི་སྒོ་ནས་ཕྱག་འཚལ་ན་ཚོགས་མ་ལ་པོ་ཅེས་ས་ནོག་གཟུགས་པོ་གཅིག་ཁོ་རང་གཅིག་གཅིག་སྒོ་ནས་ང་དང་ཚོ་ཕྱག་ཕུལ་ན་ཚོགས་བསོད་ནམས་བསགས་ནོག་པ། ཡིན་ན་ཙམ་ཞིག་སེམས་ནི་སྤྲུལ་བཏང་ན་དེ་ཞིག་མ་བསགས་ནོག་འོ་དེ་བས་ན་ལུས་ཀྱི་སྒོ་ནས་ང་དང་ཕྱག་འཚལ་ཏེ་བའི་ཤེས་ས་ལ། འོ་རྒྱལ་བ་ཟེར་ན་ཁྱེད་ནི་ད་ལ་འོ་ཡ་བདུད་བཞིའི་དགྲ་ལས་རྒྱལ་བ་ནི་རྒྱལ་བ། ཀུན་ལ་མ་ནི་ཚང་མ་ལ་རབ་ཏུ་ཕྱག་འཚལ་ལོ་ཟེར་ན། མ་མང་པོ་མ་རྒྱལ་ལ་བྱོས་ཏེ་ཕྱག་འཚལ་ལེ་ཟེར་ནོག་ཧེ། ཅི་ཟེར་ན་ཕྱག་འཚལ་ཟེར་ན་འདྲེ་ནོག་རབ་ཏུ་ཅི་ཟེར་ན་རབ་ཏུ་མ་རྒྱལ་ལ་བྱོས་ཕྱག་འཚལ། ད་དེ་བས་སོང་ལུས་ཀྱི་སྒོ་ནས་ཕྱག་འཚལ་དུ་མདང་ཞུས་མཁན་པོ་ཡང་ལྡབ་སྟེ་ཞུས་ཏེ་ནི། ད་དེ་ང་དང་གསུམ་པ་ཡིད་ཀྱི་སྒོ་ནས་ཕྱག་འཚལ་ཚུལ་བོ། རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས། སངས་རྒྱས་སྲས་ཀྱི་དབུས་ན་བཞུགས་པ་དག། དེ་ལྟར་ཆོས་ཀྱི་དབྱིངས་རྣམས་མ་ལུས་པ། ཐམས་ཅད་རྒྱལ་བ་དག་གིས་གང་བར་མོས། དག་ས་ང་དང་དེ་རང་གཟུགས་པོ་བོ་ཙམ་ཞིག་དེ་ནི་འདོད་ཁམས་གཟུགས་ཁམས་གཟུགས་མེད་ཁམས་མེད་རྡུལ་དེ་དེ་དང་འདྲ་འདྲ་དེ་གཟུགས་པོ་སྤྲུལ་ཏེ་ཕྱག་འཚལ་ལ་མེད་ལ། ད་སྤྲུལ་ཚེ་བཞི་བོ་ཕྱག་ཕུལ་ཚེ་བཞི་བོ་ཅི་ནོག་ཟེར་ན་སངས་རྒྱས་ཟེར་ནོག་པ། དེ་སངས་རྒྱས་ཚང་མ་རྡུལ་གཅིག་སྟེང་ན་ད་རྡུལ་ཁོ་རང་ང་དང་གཅིག་གཅིག་ཡང་པ་རྡུལ་ཆུང་ཆུང་མང་པོ་ཡོང་ནོག་དེ་དང་འདྲ་འདྲ་དེ་སངས་རྒྱས་ཚང་མ་སྤྲུལ་ལོ་སོང་། ད་པ་ད་པ་མན་དོན་ད་ནམ་མཁའ་ཀ་རུ་ཁྱབ་སྟེ་ཡོད། དེ་ཚང་མ་ལ་པ་མ་སངས་རྒྱས་ཚང་མ་ཁྲ་ལམ་མེ་ས་ལ་བཞུགས་ཏེ་ཡོད་བསམ་སྟེ་རང་མོས་པ་མཛད་དོ་སོང་། ཧེ། འོ་ཡ་རྡུལ་གཅིག་སྟེང་ན་རྡུལ་སྙེད། རྡུལ་གཅིག་གཅིག་གི་སྟེང་ནས་རྡུལ་ཙམ་ཞིག་ཡོད་ད་རྡུལ་སྙེད་ནི་ཙམ་ཞིག་འོ་དེ་སངས་རྒྱས་རྣམས་ལ། དེ་ནི་སངས་རྒྱས་གཅིག་པོ་མེད་དོ། སངས་རྒྱས་སྲས་ཀྱི་དབུས་ན་བཞུགས་པ་དང་། སངས་རྒྱས་དང་དེ་ནི་སྲས་བྱང་ཆུབ་སེམས་དཔའ་ཚང་མས་བསྐོར་ཏེ་སངས་རྒྱས་པ་མ་ནི་ནམ་མཁའ་ཀ་རུ་ཁྱབ་སྟེ། དེ་ཚང་མ་སངས་རྒྱས་ཁྱབ་སྟེ་ཡོད། དེ་ནི་འཁོར་བྱང་ཆུབ་སེམས་དཔའ་ཁྱབ་སྟེ་ཡོད། ད་དེ་ཚང་མ་ངས་དེ་ནི་ཕྱག་འཚལ་ལེ་བསམ་དགོས་སོ། ཡིད་སེམས་ཀྱི་སྒོ་ནས། སངས་རྒྱས་སྲས་ཀྱི་དབུས་ན་བཞུགས་པ་དག། དེ་ལྟར་ཆོས་ཀྱི་དབྱིངས་རྣམས་མ་ལུས་པ། ཐམས་ཅད་ད་དེ་ལྟར་ཆོས་ཀྱི་དབྱིངས་ད་སྤྱིར་བཏང་ནི་ཆོས་ཀྱི་དབྱིངས་ཟེར་ན་སྟོང་པ་ཉིད་ཟེར་ནོག། ད་དོན་དག་དག་ས་ཡི་གེ་ཐུག་གི་ཟེར་ན་ད་སྟོང་པ་ཉིད་ཟེར་ན་ད་སེམས་ཡང་དེ་ཤོང་ཅེས་ཁག་པོ་བྱས་ན་ནམ་མཁའ་ཧ་ལ་ནམ་མཁའ་སྟོང་པ་ཡིན་ནོག་པ། དེ་ནི་ག་ཙམ་ཞིག་ནམ་མཁའི་ཁྱབ་སྟེ་དེ་ཙམ་ཞིག་དེ་ནི་པ་རྡུལ་ལས་ཁྱབ་སྟེ་དེ་རྡུལ་ཚང་མའི་ཀ་དེ་སངས་རྒྱས་དཔག་ཏུ་མེད་པ་སྤྲུལ་ཏེ་མ་ནི་དེ་ཡང་བྱང་ཆུབ་སེམས་དཔའ་འཁོར་དང་བཅས་པ་དེ་ག་བཞུགས་ཏེ་ཡོད་བསམ་སྟེ། སེམས་ནང་དང་པ་མ་ནི་བློ་ཡིས་སྤྲུལ་ཏེ། དེ་ཅིག་མིན་ན་གཟུགས་པོ་དང་གཟུགས་པོ་མ་སྤྲུལ་ཚ། ད་དེ་ཡང་དང་ཅིག་ཁོ་རང་སངས་རྒྱས་ཚང་མ་དེ་ཚང་མ་བཞུགས་ཏེ་ཚང་མ་བློ་ཡིས་སྤྲུལ་ཏེ་ང་དང་ཕྱག་འཚལ་ལ་མཛད་ཅེས་པོ་ནོག། དེ་ལྟར་ཆོས་ཀྱི་དབྱིངས་ཆོས་ཀྱི་དབྱིངས་པོ་ཐུགས་མཛད་དེ་ཅིག་ད་ཆོས་ཀྱི་དབྱིངས་ཟེར་ན་སྟོང་པ་ཉིད་ལ་ཞུ་ནོག་ཡ། ད་དག་ས་ཡི་གེ་ཆོས་ཀྱི་དབྱིངས་ཟེར་ན་ད་ཀ་རུ་སྟོང་པ་ཉིད་ཁྱབ་སྟེ་ཡོད། དོན་དག་ཀ་རུ་ནམ་མཁའ་ཡོད་དེ་རུ་དེ་ཚང་མ་སྟོང་པ་ཉིད་ཡང་ཡོད་དེ་ནོག་པ། འོ་དེ་མ་ལུས་པ་དེ་ཚང་མ་ལ་ཐམས་ཅད་རྒྱལ་བ་དག་གིས་གང་བར་མོས། དེ་ཚང་མ་ལ་དེ་སངས་རྒྱས་ཐམས་ཅད་སངས་རྒྱས་བཅོམ་ལྡན་ཐམས་ཅད་ཚང་མ་བཞུགས་ཏེ་ཡོད་བསམ་སྟེ་རང་མོས་པ་བྱའོ་ཟེར་ནོག། དེ་བ་དང་ཡིད་ཀྱི་སྒོ་ནས་ཕྱག་འཚལ་དང་བསམ་པ་དང་བཅས་རག་པ་མེད་ར། ད་དུ་མ་ཞུ་ས་འདི་ཅི་ང་ལ་བཟང་པོ་སྤྱོད་པའི་སྨོན་ལམ་སྟོབས་དག་གིས། དགེ་ལ་ཐམས་ཅད་ཡིད་ཀྱིས་མངོན་སུམ་དུ། གཞན་གྱི་སྡུག་བསྔལ་ལུས་རབ་བཏུད་པའི་ཟེར་ན་མཉམ་པོ་རང་གཟུགས་པོ་བོ་ཙམ་ཞིག་ནམ་མཁའ་ཁྱབ་སྟེ་ཡོད། དེ་ཁྱབ་པའི་རྡུལ་ཡོད་དེ་དང་འདྲ་འདྲའི་རང་གཟུགས་པོ་བོ་སྤྲུལ་ཅེས། ད་དག་ས་ཙམ་ཞིག་ནམ་མཁའ་ཁྱབ་སྟེ་ཡོད། དེ་དང་འདྲ་འདྲའི་དེ་ནི་ང་དང་རྡུལ་ཡོད་ཀྱང་རུང་དེ་དང་འདྲ་འདྲའི་དེ་ནི་ང་དང་སངས་རྒྱས་ཚང་མ་བྱང་ཆུབ་སེམས་དཔའི་འཁོར་གྱིས་བསྐོར་ཏེ་བཞུགས་ཏེ་ཡོད་བསམ་སྟེ་ཡིད་ཀྱི་སྒོ་ནས་ད་ནི་སངས་རྒྱས་ཐམས་ཅད་སྤྲུལ་ཅེས་དེ་ནི་འདི་ཅི་ཕྱག་འཚལ་མཁན་པོ་རང་སོང་དག་ས་ཕྱག་འཚལ་ཅེས་ཡུལ་པོ་སངས་རྒྱས་ཚང་མ་སྐྱོད་མ་སྐྱོད་ཚར། འོ་དེ་ཐམས་ཅད་རྒྱལ་བ་དེ་དེ་ཚང་མ་གང་སྟེ་བཞུགས་ཏེ་ཡོད་གང་བར་མོས་དེ་ནི་བཞུགས་ཏེ་ཡོད་བསམ་པའི་བསམ་པ་བཏང་ཡ་མོས་ད་དེ་ཡིད་ཀྱི་སྒོ་ནས་ཕྱག་འཚལ་དེ་བ་ལ། ད་དེ་ནི་བཞི་པ་ངག་གི་སྒོ་ནས་ཕྱག་འཚལ་བ་ད་ཡོད་སོ་མ་ཡིན། དེ་དག་ངག་པ་མི་ཟད་རྒྱ་མཚོ་རྣམས། དབྱངས་ཀྱི་ཡན་ལག་རྒྱ་མཚོའི་སྒྲ་ཀུན་གྱིས། རྒྱལ་བ་ཀུན་གྱི་ཡོན་ཏན་རབ་བརྗོད་ཅིང་། བདེ་བར་གཤེགས་པ་ཐམས་ཅད་བདག་གིས་བསྟོད། ད་ཡི་གེ་ན་ངག་པ་ཟེར་ག་མི་མཁྱེན་ཅོ་ཟེར། མདོ་སྔགས་ང་དང་ངག་ག་ས་ངག་ཟེར་ན་བསྟོད་པ་ཟེར་བསྟོད་ར་དང་ཅེས། ཧེ། ད་བ་བོ་འཐེན་བཏང་ན་དེ་ནི་ང་དང་ངག་ཨོཾ་མ་ཎི་པདྨེ་ཨོཾ་བཛྲ་པཱ་ཎི་ཟེར་ག་མི་འགྱུར་རེ་ནོག། འོ་ཡ། ད་བོ་ས་ང་དང་ངག་པ་ཟེར་ན་བསྟོད་པ་དང་ཅེས། དེ་དག་ངག་པ་ད་དེ་སངས་རྒྱས་ཚང་མ་ལ་བསྟོད་པ་ཕུལ་ལེ་ཟེར་ནོག། མི་ཟད་རྒྱ་མཚོ་རྣམས། འོ་ཡ། ད་དེ་བསྟོད་པ་དང་ཉུང་ཙེ་མན་པད་མང་པོ་ཡི་གེ་རྒྱ་མཚོ་ཟེར་ན་ཆུ་ཤིག་ག་ནི་རྒྱ་མཚོའི་དོན་དག་མེན་ནོག། རྒྱ་མཚོ་པོ་མང་པོའི་དོན་དག་ཞུ་བ་ནོག། འོ་ཡུམ་སངས་རྒྱས་རྒྱ་མཚོ་ཞིང་རྣམས་རྒྱ་མཚོ་དང་བསྐལ་པ་རྒྱ་མཚོ་ཅི་ཀྱང་རབ་ཏུ་འཇུག་མིན་ནོག། འོ་དེ་ཚོ་ལ་རྒྱ་མཚོ་མ་མང་པོ། འོ་རྒྱ་མཚོ་རྣམས་དབྱངས་ཀྱི་ཡན་ལག་རྒྱ་མཚོའི་སྒྲ་ཀུན་གྱིས། ད་དབྱངས་ཀྱི་ཡན་ལག་ཅི་ནོག། ད་དེ་ནི་བླ་མ་ལ་ཕྱག་འཚལ་ལོ། སངས་རྒྱས་ལ་ཕྱག་འཚལ་ལོ། ཆོས་ལ་ཕྱག་འཚལ་ལོ། དགེ་འདུན་ལ་ཕྱག་འཚལ་ལོ་ཟེར་ན་ད་དབྱངས་ཤིག་ཡོང་རོགས་མེད་མོད་ཡ། འདི་དང་ཞིག་ཡོང་རོགས་པ། འོ་དེ་དབྱངས་ཀྱི་ཡན་ལག་པོ་ཅི་ནོག་ཟེར་ན། ལྕེ་དང་རྐན་དང་སོ་དང་མཁལ་པ་དང་མགྲིན་པ་དེ་ཚང་མ་ནོག། དེ་ཚང་མ་ལ་བརྟེན་ཏེ་དེ་ང་དང་དེ་བསྟོད་པ་སྒྲ་དབྱངས་པོ་བིང་ཡ་ནོག། སྒྲ་ཀུན་གྱིས། རྒྱལ་བ་ཀུན་གྱི་ཡོན་ཏན་རབ་བརྗོད་ཅིང་། འོ་ད་དབྱངས་སྙན་པའི་སྒོ་ནས་དེ་ནས་སངས་རྒྱས་ཚང་མའི་དེ་ནས་སྐུའི་ཡོན་ཏན། མཚན་བཟང་པོ་32དང་དཔེ་བྱད་བཟང་པོ་80། གསུང་གི་ཡོན་ཏན་གསུང་དབྱངས་ཡན་ལག་60དང་ལྡན་པ། ཐུགས་ཀྱི་ཡོན་ཏན་ཇི་ལྟ་བ་དང་ཇི་སྙེད་པ་མཁྱེན་པ། ཡ་དེ་ནི་མཁྱེན་པ་དང་བརྩེ་བའི་གཏེར། འོ་དེ་ཡོན་ཏན་ཚང་མ་ངས་བརྗོད་དེ་བསམ་དོན་བརྗོད་ཟེར་ན་ཁ་ནས་ཟེར་བསམ་དེ་མོས་པ་དང་སོང་། རབ་བརྗོད་ཅིང་བདེ་བར་གཤེགས་པ་ཐམས་ཅད་བདག་གིས་བསྟོད། དེ་ཙོགས་ལ་དེ་ངས་སངས་རྒྱས་ཚང་མ་ལ་ངས་བསྟོད་པ་ཕུལ་ལེ་ཟེར་མོ་སོང་། བདེ་བར་གཤེགས་པ་ཟེར་ན་ལམ་བདེ་བ་ནས་འབྲས་བུ་བདེ་བར་སངས་རྒྱས་ཀྱི་ཞིང་གཤེགས་པ་སང་གཤེགས་པ་སྐྱོད་པ་སང་དེ་བདེ་བར་གཤེགས་པ་ཞུ་ས་ལ་བདེ་བར་གཤེགས་པ་ཞུ་སོ། དེ་བཞིན་གཤེགས་པ་ཞུ་སོ། དེ་ནས་དཔལ་སྟུག་ཞུ་སོ། ཡ་དེ་ནས་ཐམས་ཅད་མཁྱེན་པ་ཞུ་སོ། སངས་རྒྱས་ལ་མཚན་མང་པོ་ཡོད་ཀྱང་ནོག། འོ་དེ་ཚང་མ་ལ་བདག་གིས་བསྟོད་པར་བགྱི་ཟེར་ངས་བསྟོད་པ་ཕུལ་ལེ་ཟེར་ནོག། དེ་ནས་ད་ལྟའི་ཆ་ནས་རང་དེ་ནས་འདི་ཅི་གཟུགས་པོ་ང་དང་མང་པོ་སྤྲུལ་ལེ་མ་དེ་ཙོགས་ལ་ལྕེའང་པད་མང་པོ་སྤྲུལ་ཏེ་པད་མ་ནི་ལྕེ་མང་པོ་སྤྲུལ་ཏེ། དེ་ནས་དེ་ལྕེ་ཚང་མ་ནས་སངས་རྒྱས་ཀུན་ནི་སྐུའི་ཡོན་ཏན་གསུང་གི་ཡོན་ཏན་ཐུགས་ཀྱི་ཡོན་ཏན་ནི་བརྗོད་ཡིན་ཀྱང་ངས་ཕྱག་འཚལ་ལེ་བསམ་མོ་སང་བདེ་བར་གཤེགས་པ་ཐམས་ཅད་བདག་གིས་བསྟོད་ཟེར་བསྟོད་པ་ཕུལ་ཡིན་ཀྱང་ཁྱེད་ན་ལ། དེ་དག་བསྔགས་པ་ཟེར་ད་ཁྱེད་ན་དེ་དག་ཟེར་ན་སངས་རྒྱས་དེ་ཚང་མ་བསྔགས་པ་མིན་ན་བསྟོད་པ་མི་ཟད་ཟེར་ན་ཚོད་རྒྱུ་མེད་མཁན། རྒྱ་མཚོ་རྣམས་ཟེར་ན་མ་མང་པོ། དབྱངས་ཀྱི་ཡན་ལག་པོ་ཅི་ཡིན་ཟེར་ན་མགྲིན་པ་རྐན་ལྕེ་སོ་མཆུ་ཟེར་ཉག་ད་ང་དང་ཡི་གེ་ན་ཟེར་དོན་ཅན་འོ་ཚང་མ་དབྱངས་ཀྱི་ཡན་ལག་ཡིན་ནོག། དོན་དག་དང་ཡི་སྒྲ་གདངས་པོ་འབྱུང་ཅེས་དོན་ལ་རག་ལས་ས་ནོག། པ་པ་ཟེར་ན་ཁ་པ་གོང་མ་དང་ཡོག་མ་ཟེར་ཐུག་དགོས་ས་མ་ཐུག་ན་པ་པ་ཟེར་ཉན་ན་མེད་ནོག། འོ་ཡ། དེ་ན་འདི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 ་ཟེར་ན་ལྕེ་མགོ་བོ་སོ་ཐུག་དགོས་ས་མ་ཐུག་ན་འདི་འདི་འདི་ཟེར་ཉན་ན་མེད་ནོག། འོ་དེ་ཀུན་དབྱངས་ཀྱི་ཡན་ལག་ཡིན་ནོག། སྒྲ་ཀུན་གྱིས་རྒྱལ་བ་ཀུན་གྱི་ཡོན་ཏན་རབ་བརྗོད་ཅིང་། རྒྱལ་བ་ཟེར་མཁན་དག་ལ་བདུད་བཞིའི་དགྲ་བཅོམ་པའི་དགྲ་དེ་རྒྱལ་ལོ་ན། རྒྱལ་བ་ཀུན་གྱི་འོ་ད་སངས་རྒྱས་ཚང་མའི་ཡོན་ཏན་པོ་ཅི་ཡོད་ཀྱག། སྐུའི་ཡོན་ཏན་གསུང་གི་ཡོན་ཏན་སྐུ་བ་མཚན་བཟང་པོ་32དང་དཔེ་བྱད་བཟང་པོ་80། གསུང་ཡན་ལག་60། དེ་ནས་ཐུགས་ཀ་དེ་ཅི་ལྟ་བ་དང་ཅི་མཁྱེན་པ་མཁྱེན་པའི་མཁྱེན་པ། འོ་དེ་ཚོ་ད་ཡོན་ཏན་ཚང་མ་ངས་ཁ་ནས་ཞུ་ཡི་ཟེར་ནོག། ད་ཁ་ནས་བརྗོད་ཡོད། བརྗོད་ཡོད་ཡང་བདེ་བར་གཤེགས་པ་ཐམས་ཅད་བདག་གིས་སོ། འོ་ད་སངས་རྒྱས་ཚང་མ་ལ་ངས་བསྟོད་པ་ཕུལ་ལེ་བསམ་སྟེ་དེ་ང་ད་ཡི་ཚིག་པོ་སྐྱོར་ར་ན་མཉམ་པོ་སེམས་མི་ན་འོ་དེ་ཚོ་ང་ད་ཐུགས་བསམ་ཚར་འོ་སོང་། བདག་གིས་བསྟོད་ཟེར་ཡ་ད་དེ་རིང་ང་ད་དེ་ཀ་ངག་གི་སྒོ་ནས་ཕྱག་འཚལ་བའི་ཀ་དེ་འབོར་ཏན་ཧེ། འོ་ཡ་ད་ཐོ་རེ་ང་ད་དེ་མཆོད་པ་པོ་ལ་མཆོད་པ་ད་ཕྱག་འཚལ་བ་དང་མཆོད་ཅིང་མཆོད་པ་ཕུལ་ལེ་ཡན་ལག་འོང་ནོག། མཆོད་པ་ཕུལ་ལེ་ཡན་ལག་པོ་ལ་བླ་ན་ཡོད་པའི་མཆོད་པ་དང་བླ་ན་མེད་པའི་མཆོད་པ་གཉིས་སུ་ཡོང་ནོག། འོ་བླ་ན་ཟེར་ན་གོང་ན་ད་དེ་སང་ལྷག་པ་ཡོད་ན་དེ་ནི་བླ་ན་ཡོད་པའི་མཆོད་པ། དེ་སང་གོང་ན་མེད་ན་བླ་ན་མེད་པའི་མཆོད་པ། གོ་མ་བླ་ན་ཡོད་པའི་མཆོད་པའི་སྐོར་བོ་ཡོང་ཅེས་ཟེར་ནོག། ཞུས་ན་ཞུས་དང་འགྲིག་ཅེས་འདུག། ད་བླ་ན་ཡོད་པའི་མེ་ཏོག་དམ་པ་ཕྲེང་བ་དམ་པ་དང་། སིལ་སྙན་རྣམས་དང་བྱུག་པ་གདུགས་མཆོག་དང་། མར་མེ་མཆོག་དང་བདུག་སྤོས་དམ་པ་ཡིས། རྒྱལ་བ་དེ་དག་ལ་ནི་མཆོད་པར་བགྱི། ཡི་ཚང་མ་བླ་ན་ཡོད་པའི་མཆོད་པ་ནོག། མེ་ཏོག་དམ་པ་ཟེར་མེ་ཏོག་མ་དྲག་པོ་མ་ནི་དམར་པོ་སེར་པོ་སྔོན་པོ་ལྗང་གུ་ད་མ་ཚོན་སྣ་སྣ་གི་མིན་འདྲ། ཕྲེང་བ་དམ་པ་དེ་ཡང་མེ་ཏོག་ཕྲེང་བ་ཞེས་ཟེར་བ་མེ་ཏོག་ཅིག་ཡང་མཐོང་བ་ནི་ཡོད་པོ་ནོག། སེམས་ཁོ་རང་ཁམས་སངས་ཆ་ཅེས་སྙིང་ཁོ་རང་ལོ་ཆ་ཅེས། འོ་ད་དམ་པ་ཡང་དྲག་པོ་དེ་ནས་དེ་ཚོ་སིལ་སྙན་ཟེར་ན་ད་ང་དང་དེ་རོལ་མོ་འདྲ་མི་འདྲ་ད། སྦུག་ཞལ་དང་སིལ་སྙན་དང་ད་དང་ཕེབས་ཐོབ་དང་དེ་ཚོ་མང་པོ་ཀྱང་། རྣམས་དང་བྱུག་པ་བྱུག་པ་ཟེར་ན་སྐུ་གཟུགས་སྐུ་ཅི་ཟེར་ནོག་ཧེ། ང་དང་ཅི་ཟེར་ནོག་ད། ཙན་དན་དང་ཨ་ཀ་རུ་དང་དེ་ཚོ་དྲི་མ་ཞིམ་པོ་ཡོད་མཁན་ཅེ་རྫ་ཚང་མ་བྲལ་ཏེ་ཅི་བ་ཅོ་ཏེ་ང་དང་ཏིང་ཙོགས་ན་དེ་ན་དང་ཅི་ཙོགས་ཅོ་ན་དང་ཅི་ནོག་ད་རུམ་དེ་བོར་ཏེ་དེ་སྐུ་གཟུགས་བཅུག་ན་པ་དྲི་མ་ངར་སིང་སིང་ཀ་རུ་ཀ་རུ་ཁྱབ་པ་ནོག། འོ་དེ་ལ་བྱུག་པ་ཟེར་ནོག། ཡང་བྱུག་པ་ཟེར་འདི་ང་དང་གཟུགས་པོ་དེ་ནས་རི་གར་དེ་མན་པན་སྐུ་མེད་དེ་ཡང་བྱུག་པ་ཟེར། གདུགས་མཆོག་དང་དེ་ནས་གདུགས་ང་དང་དགོན་པ་ནི་ཁ་ཐོག་གདུགས་དང་རྒྱལ་མཚན་ཡོད་མིན་ན་གདུགས་མཆོག་དང་དེ་ནས་མར་མེ་མཆོག་དང་དེ་མར་མེ་མཆོག། མར་མེ་དྲག་པོ་སང་དྲག་པོ་དང་དང་ཉི་མ་ལ་བ་ཙམ་ཞིག་འཇིག་རྟེན་ལ་འོད་འཚེར་ཏེ་ཚང་མ་བུ་ནང་འདྲེ་ཡང་ལོས་སྤྲུལ་ཏེ། མར་མེ་མཆོག་དང་དེ་བདུག་སྤོས་ཟེར་ན་སྤོས། འོ་དམ་པ་ཟེར་ན་མ་དྲག་པོ་དེ་ཚང་མ་རྒྱལ་བ་དེ་དག་ལ་ནི་མཆོད་པར་བགྱི། འོ་ད་ད་སང་ང་དང་མི་ཡུལ་ལུས་བྱས་ཏེ་ཡོད་མཁན་ནི་སངས་རྒྱས་དང་སངས་རྒྱས་སྲས་དེ་ཚང་མ་ལ་ངས་མཆོད་པ་ཕུལ་ལེ་བསམ་པ་སོང་། འོ་དེ་ང་དང་ད་ཡི་ཚང་མ་ཚོགས་བསགས་ཟེར་ཅི་ཡང་རོགས་པ་ཧེ། འོ་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་གཉིས་སི་ནང་ནས་བསོད་ནམས་ཀྱི་ཚོགས་བསགས་ཅེས་ཐབས་བླ་ན་མེད་པ་ཡིན་ནོག། འོ་ཡ་དེ་ངོ་དེ་ག་བོར་སོང་། རྒྱལ་བ་དེ་དག་ལ་ནི་མཆོད་པར་བགྱི། ད་མེ་ཏོག་དམ་པ་ཟེར་ན་མ་མེ་ཏོག་དྲག་པོ། ཕྲེང་བ་དམ་པ་ཟེར་ན་མེ་ཏོག་སྤེལ་ཏེ་ཕྲེང་བ་བདེ་མོ་བྱས་ཏེ་ག་བ་བདེ་མོ་མཐོང་བ་ཅིག་མ་ན་ཁམས་སངས་ཆ་ཅེས། དེ་སིལ་སྙན་རྣམས་དང་ཟེར་ན་ད་ང་དང་སྦུག་ཞལ་དང་རོལ་མོ་ལ་སོགས་པའི་པ་སིལ་སྙན་པའི་སྒྲ་གཏོང་མཁན་སིལ་སྙན། བྱུག་པ་ཟེར་ན་སྐུ་གཟུགས་སྐུ་ཅེས། ཧེ། གན་དེ་ཟེར་མཁན་པོ་ནོག། དེ་ནས་གདུགས་མཆོག་དང་གདུགས་ད་ང་དང་དེ་ཆར་པ་ཡོང་ན་ཉི་མ་རིབ་ཅེས། འོ་ཡ་ཆར་པ་དང་ཆར་པ་མི་ཡོང་ཅེས་འོ་དེ་གདུགས་མཆོག་དང་། མར་མེ་མཆོག་དང་འོ་ད་མར་མེ་མཆོག་པ་མར་མེ་འོ་ད་སང་ང་དང་ཆོ་ག་མར་མེ་མཆོད་མེ་གཅིག་ཕུལ་ལེ་ནོག་པ། དེ་ནས་ལོ་ཡི་སྤྲུལ་ཏེ་པ་མ་ནེ་མ་ནེ་ཉི་མ་ཟླ་བ་ཙམ་ཞིག་འཇིག་རྟེན་ལ་འོད་འཚེར་ཏེ་ཚང་མ་ཕུལ་ན་འགྲིག་ཡ་ནོག། འོ་བདུག་སྤོས་དམ་པ་ད་འོ་ད་སྤོས་ད་སང་གི་སྤོས་སེ་ཅིག་རྐང་གཅིག་ཅིག་དང་བཏུག་ག་ནོག། དེ་མ་བསམ་པ་དང་སེ་པ་མ་ནེ་ནམ་མཁའ་ཁམས་དང་སྤོས་སེ་གང་དུ་སོང་བ་སོང་། འོ་ཡ་དམ་པ་ཡིས་རྒྱལ་བ་དེ་དག་ལ་ནི་མཆོད་པར་བགྱི། འོ་ད་ད་སང་མི་ཡུལ་ལུས་བྱས་ཏེ་ཡོད་མཁན་ནི་སངས་རྒྱས་དང་སངས་རྒྱས་སྲས་དེ་ཚང་མ་ངས་མཆོད་པ་ཕུལ་ལེ་བསམ་པ་སོང་། འོ་ཇོ་བོ་གཟུགས་པོ་ལ་མཁྱེན་བཅུག་མཛད། དེ་ནི་ཡན་ལག་བདུན་པ་འདོན་ན་དོན་སེམས་ཅན་ཁྲ་ལམ་ལམ་དེ་ཤར་ནོག། དེ་ནི་མ་ཚོགས་བསོད་ནམས་རླབས་པོ་ཆེ་བསགས་ནོག། འོ་ཇོ།